ထိုကဲ့သို့တက်သားမောင်တန်းစိန်ခအယူခံတရက်ခံဆရွတ်အာမတ်အားမေးမြန်းစဉ်အနီးတွင်မောင်ပါလိုပြလေးနှင့်မောင်ဆိုးမြင့်လိုပြငါတို့ရှိနေကြသည်တက်သားမောင်တန်းစိန်ခအယူခံတရက်ခံဆရွတ်အာမတ်အားတက်သူခေါ်သွားစဉ်နွားများနှင့်အခြားအယူခံတရက်ခံများမှပျောက်သွားကြသည်ဘူဂျီကြော်တင်ကအယူခံတရက်ခံဆရတ်အာမတ်အားမင်းမြန်းရာပြေလဲစွာဖြည့်ရှင်းခြင်းမပြုနိုင်သည့်အပြင်ဆရတ်အာမတ်ဤအိတ်ထဲမှမသိငါဘွယ်ရာစာတဆောင်ကိုလည်းတွေ့ရှိသည့်ဖြင့်တယင်းမှုအားအကြောင်းကြားလိုက်လေသည်ထိုစာထဲ၌စာနှင့်ပါလာသူထံမှစာတဲအာမတ်နွား24ကောင်ကိုညောင်ပင်စိတ်သို့ကူညီပြီးပို့ပေးရန်ထွေးလင်ဆိုသူဤလက်မှတ်နှင့်မောင်အောင်ဆိုးထံသို့ရေးသားထားသည်ကိုတွေ့ရလေသည်တယင်းမှုကရဲတပ်စခန်းသို့အကြောင်းကြားခိုင်းသဖြင့်စုံထောက်ဘက်လုံခြုံရေးဦးတင်မောင်လူပြတက်သည်ဂွေးကုန်းရွာရှိဆရတ်အာမတ်အိမ်မှနွား24ကောင်ကိုတင်ဆက်ပြီးအိမ်တွင်တွေ့ရှိသည့်အခြားအယူခံတရက်ခံများကိုပါဖမ်းဆီးကာရုံးတင်တရားစွဲဆိုခဲ့ခြင်းဖြစ်လေသည်အယူခံတရက်ခံဆရတ်အာမတ်ကတပ်သားမောင်တန်းစိန်တွေ့သောနွား24ကောင်မှမိမိ၏နွားများဖြစ်ကြောင်းမိမိသည်စာစာတကအဖွဲမှတဆင့်တက်မတော်သို့အမဲသားကန်ထရိုက်တွင်သည့်အလုပ်ကိုလုပ်ကင်နေသည့်ဖြင့်ထိုနွားများကိုပျော်ပွေမှဝယ်ပြီးမော်လမြိုင်သို့ယူလာကြောင်းအခင်ဖြစ်ညနေကနွားများကိုစကြက်တွင်ကြောင်းပြီးဂွေးကုန်းရွာသို့အပြန်တွင်ဖမ်းဆီးခဲ့ခြင်းဖြစ်ကြောင်းမောင်တန်းစိန်ကလက်ငွေ50ချပ်ကိုတောင်းရာမပေးသဖြင့်မိမိအပေါ်မဟုတ်မတရားဆွဆွဲခြင်းသာဖြစ်ကြောင်းထုချေခဲ့တော်လဲမူလာယုံပညာရှိတရားသူကြီးသည်၎င်း၏ထုချေချက်ကိုလက်မခံဘဲအထက်တွင်ဖော်ပြခဲ့သည့်အတိုင်းအပြစ်ပေးခဲ့ခြင်းဖြစ်သည်ပညာရှိဆက်ရှင်တရားသူကြီးခါမူ၎င်း၏ထုချေချက်ကိုလက်ခံ၍အယူခံတရက်ခံများအားတရက်သေးလွတ်ခဲ့ခြင်းဖြစ်သည်အယူခံတရက်ခံတို့၏ပညာရှိရှေးနေကြီးဦးစိန်ဘူးခရာဇဝတ်ကျင်ထုံးပုံမှ439အရာတရက်သေးလွတ်သည့်အမိတ်ကိုအယူခံဝင်သောအခါအောက်ယုံ၏အကြောင်းချင်းအားနှင့်ပတ်သက်သည့်တွေးရှိချက်ကိုလုံလောက်သောအကြောင်းမရှိဘဲဖက်ဆွတ်ခြင်းမပြုသင့်ကြောင်းတရသေးလွတ်သည့်အမိတ်ကိုလွယ်လွယ်နှင့်ပယ်ဖြတ်ခြင်းမပြုသင့်ကြောင်းတင်ပြသွား၏မှန်၏ဤုံအနေဖြင့်တရသေးလွတ်သောအမိတ်ကိုလုံလောက်သောအကြောင်းမရှိဘဲဝင်ရောက်ဖက်ဆွက်လေးမရှိဘဲတရသေးလွတ်သောအမိတ်ကိုအယူခံဝင်ရာတွင်ဤုံသည်ရာဇဝတ်ကျင်ထုံးပုံမှ423အရာအပြစ်ဒဏ်ချမှတ်ခြင်းကိုမကျေနပ်သဖြင့်အယူခံဝင်သည့်အမှုများဤတူဥပဒေပြဿနာကိုတာမကအမှု၏အကြောင်းချင်းအားနှင့်ပတ်သက်၍လည်းစိစစ်ဝေဖန်ရန်အခွင့်အရေးရှိပေသည်အကြောင်းချင်းအားနှင့်ပတ်သက်၍အောက်ယုံ၏ကောက်ယူချက်မှအမှုတွေရှိတတ်သိခံချက်များနှင့်ပါဆင်အောင်လွဲမှားနေလျှင်ထိုကောက်ယူချက်အားပြင်ဆင်ရမည်ဖြစ်သည်ဤယုံအနေဖြင့်ပြင်ဆင်ရန်လဲတာဝန်ရှိသည်ရှင်းသူပြင်ဆင်ခြင်းမပြုဘဲလက်ပ၍ကြည်နေလျှင်တရားမျှတမှန်ကန်မှုစိတ်သုံးသွားမည်ဖြစ်သည်ယခုအမှုတွင်ဖမ်းဆီးရမိခဲ့သောနွား24ကောင်မှအယူခံတရက်ခံဆရတ်အာမတ်၏နွားများဖြစ်ကြောင်းအငင်းမထွက်ပေထိုနွားများကိုကြာအင်းရွာတွင်ဖမ်းဆီးမိခဲ့ခြင်းဖြစ်သည်ကြာအင်းရွာမှမူးတုံမျိုးနှင့်အတွင်တည်ရှိသည်အယူခံတရက်ခံဆရတ်အာမတ်နေထိုင်သောခွေးကုန်းရွာမှမော်လမြိုင်မြို့နယ်အတွင်းရှိသည်မော်လမြိုင်ခရိုင်ဝန်က1948ခုနှစ်အရေးကြီးသောကုန်ပစ္စည်းများနှင့်ဆောင်ရွက်မှုများဆိုင်ရာဥပဒေပုံမှ6အရာကျွဲနွားများကိုခရိုင်ပြင်ပသို့သော၎င်းခရိုင်အတွင်းမြို့နယ်တစ်ခုမှအခြားမြို့နယ်တစ်ခုသို့သော၎င်းခွင့်ပြုချက်လက်မှတ်မပါဘဲတည်ယူပြောင်းရွှေ့ခြင်းတည်ယူပြောင်းရွှေ့ရန်စ조사ခြင်းမပြုရန်1965ခုနှစ်ဇန်နဝါရီလ28ရက်နေ့စွဲဖြင့်အမိတ်ထုတ်ပြန်ခဲ့ပြီးဖြစ်ရာအယူခံတရက်လိုဆရတ်အာမတ်အနေဖြင့်န
น้องมีอากูเปียงช่วยเตยูยันคุณผู้ชมรับมาบ้าเบ้หมอลำยามิวเน่มามูดเอามิวเน่ดูมองอยู่ตัวที่อะไรยาเยจีโตกงเยสิมยันเน่สามยามุมยาสายยาอุบเทปปูมาเชตตงยาเจ็บมือจูหลงเกจังบอลเวนดีอายุแค่เดียกันกะน้องมีอากูเสชัดเวนจังพีชวนตัวเปลี่ยนลายจี อพันแข่งยาตีสุดาทุกเช้ามาอมูถึงปอบังเลียสีดออาจารย์เชียมยาอยากโยดีมีสีเบตตาตาหมองแดนเสียงอพยิอายุแค่เดียกแค่อาน้องมีเนื้อดูพันสีเสียงค่ะหมองแดนเสียงเนื้อดูสีเนจ่าตีหมองปานเนื้อหมองสูงยืนดูค่ะอายุแค่เดียรู้ดีน้องมีกูเลี้ยงเป็นมาตอนนั้นเชียเชียบดูหมองตัวเนื้อดีกูด้วยอาจารย์ทว่าสุดท้ายยา สัจมาชวนดูมองลายอยู่แม่บ้ามูทุกเกดูชีบาชีใจเขียมิวเนบดูมองตัวเลยมีมาเฮาเปยอยู่กันได้ยังแค่เต็มยาดีอุปาเซงแคมยาสกูรูลารามันแคมยาหน้าเซนเนลงสลันแคมยาหน้าเซดูดีน้องมีอาพันสียาหน้าชีดีสูจินเนบัตเตอร์ย แต่ตาหมองแดนเซ็งหมองปานเน่หมองสูงยืนดูอาเสสิสิงกะลงว่ามีเมียนท้าจีไม่ใช่เด็กผีน้องมาลูกเจนเต็มยาดีแต่ตีเมียตาพี่ดีหูอยู่ซ้ายยังจะเอาปอบังในดีทูจังน้องมีกูเสจมาเปียหมองลายจีพันดีสุดอ้าวอยู่กันยองอีสองเช้าเช้ามาป้าเซียงลุยมาในจังเทียนชาในดีอยู่กันเดียกันสระอาเมทมา เมื่อเดินกลับไปยังซาตสังกูพันสียามีดีสุดอ่ะเช่นมาเลยอันนี้มาทว่าเบ้ทูซาด้วยนัวนัสลีกังกูและแคมพียังเป็นไซดูปูเบียนจีตาทายาพันมีดีนัวยีจวนเนกันยีเนดีอยู่กันเดียกันก็ทูซากูแต่ตามองแดนเซงก็ปีท้าดีหูสุยาทว่าเช่นเนี่ยบัตเตอร์ยุยมองแดนเซงกูสิสิเซงก็ จะคงจะพาร์มเนี่ยยังนั่งมีคนเท่าทันเช่นไม่ใช่ยุ้ยอยู่กันได้ยังแค่อีเดียมยาเช่นมานอกมาจะยังกันเดียมยาดีทุกเช้าจะคู่ตามเช้าบ่อยเลยดีทุกเช้าอยู่กันได้ยังแค่ก็แต่ตามองแต่สิ่งดีแล้วมวยงาเสียจะต้องยาไม่เป็นแต่เช้ามาห้องมันแพงสุดสวยดีหูสุขาอุทงเสียงแคมยาเสียอาแต่ตีทุกเกย์ แล้วก็ลูกค้ามองแต่สิ่งดีอยู่กันได้แค่อีเองดูแลค่ะนี่คือแบบไหนและตอนที่หูสุราตอนเลยมองแต่สิ่งกูสิสิสิงค่ะทุกเช้าในแบบเดียวยุ้ยลงว่ามีคนจะทำเช่นไม่ใช่ดอกจ้าโชคดีสุดสวยเจ็บสุดที่หูมาสูนายเช่แม่ได้สุเลยยินน้องมีกูเพิ่งสิงค่ะชินิจัดดีมองบ้านเนี่ยมองสูมีนทุกทว่าสุขใจดีอะไร มองแต่สิ่งเนี่ยตัดติดดูอ่ะมาแพ้ยันและทูตูมาอยู่กันได้ยังแค่ตามเช้าปอลุยในช่วยตะโกค่ะลูลูฮุอ๋อเหตุเช่นตามเช่นเป็ดดีอัตบ้าจังยามยังกูเท่าชิวเลยจีอยู่กันได้ยังแค่สระอาเมดีน้องยังกูอควยไม่มีสีเบ้หมอลำยายมิวเน่มามูดเอามิวเน่ดูแต่อยู่ช่วยเบียงเกจังเทียนชาตะพิน ยี่จีโตกงเยสิมยันเน่สามยามูสายาอุบเดปูมาเชตตงยาอพยศีดีสุดอมูลายองอีสมเชชมามังแกนดีแม่มาอยู่กันได้ยังแค่ดีมูถึงปอบังเลยสีดอตัดเตะเท้าทามยาเอียชูเดียเนบดูน้องยากูคู่เท้ายันอาเท้าเคดีหูอยู่ใจยันอาจารย์ชินเลดี จะอยู่กันได้แค่เนี่ยแต่ช่วยแล้วก็รู้อ่ะเข็มเชื่อปลายเนี่ยไหนแผ่นสีเคมีเจมิชีเบ้น้องมาอยู่กันได้แค่สระอาเมอิมาตัวยาวแผ่นสีเคียดีอับยิ้นน้องมองลาดูอาลงพังแต่เสียใจสิยาแต่ตามองแต่สิ่งแต่ตีมองบ้านเนี่ยมองสูงยืนดูดีทูดูมีอาเจียงก้ามมีบุตรอะไรยาว น้องมองลาดูมีอะไรแล้วก็รู้ป่าที่สุดอ่ะเช่นมาที่ชาติหูมาสูนายบีทูจังแล้วก็รู้อ่ะแต่ยังติดลูกเขยติเอาอยู่กันยองอีไม่มามาอยู่ที่หูมาสูดานช่วยวิญญาณสุภัยยังอาจารย์มีบี
You can the yakan Sarah Ahmadi a tadwin pobyage the a die, a jiji dog on yesimian ne, sang yamu sanya ubati, boma, shit, don ya, a bishi down, tinsha nijui, out you can yon e a mego, bepiaga, tighten door, a pitango, chamayam yi pier di, shaza waiting home boma, lia nasa do, dickaji ya, the Luthi and Mako, Bepsi a car, as you can yell an ape, the yaw ubati a ya, then door the abjitango, tamma nine be the Mulayo, ma, tamaka the abjitan die, a deep you yam a low tea, do do, Mulayonga, tamma nine the abjitan name, but that door, anna tap bojui, abjitango, tamma tin, mabu nine be a parseli musalaman ne, nine and all de. Lea ganjo ne, saibu long andy, pidan zoom yamanang and eat, a diga at that duijo long and pieti, samu lea go nea tine to a samato naimi gala dre, joinwam ya di, saibu long andre, machine mapsi a yeti di, say a bind a coopsi an ejui, shaku gedo, joinwam ya a quaint a may machine bay, young shui chin, a two the pin, ne chan kaya mia twin, demune, ma, demune, do, de yu piang shui ka, nang an cha do, koto yen, a to chin, sati kisa mia go, julun do, ah, nang jin yen, ne, julun yen, jansi ne do, shi ba ka, ma julun wen ah, han da se mi, pietan go, chama den pe di, to chow, ao yu kan yon, e a mego, be pia ka, a yu kan de ye kan, Sarah Ahmed R. Tanguya Lisa Konakune, a jiji dog gom yesinian ne, Sanya Musanya Ubati, Boma, shit, don ya, a lone ne towner, Chowla Jacansi ya, a mate chamalai di. Jan you can de ya camyan ne, but that you move, out you can yon e a mate a die, a deep you like di.